37። እግዚኦ በመዓትከ ኢትቅሥፈኒ ወበመቅሠፍትከ ኢትገሥጸኒ። እስመ አሕጻከ ደጐጻኒ ወአጽናዕከ እዴከ ላዕሌየ ወአልቦ ፈውስ ለሥጋየ እምገጸ መዓትከ። ወአልቦ ሰላም ለአዕጽምትየ እምገጸ ኃጢአትየ፣ እስመ ኖኀ እምሥዕርተ ርእስየ ጌጋይየ። ከመ ጾር ክቡድ ከብደ ላዕሌየ ጼአ ወበኆበኆ አዕጽምትየ። እምገጸ እበድየ ኀርተምኩ ወተቀጻዕኩ ለዝሉፉ። ወኵሎ አሚረ ትኩዝየ አንሶሱ እስመ ጸግበት ጽዕለተ ነፍስየ ወኀጣእኩ ፈውሰ ለሥጋየ። ደወይኩ ወሐመምኩ ፈድፋደ ወእጐሥዕ እምሐዘነ ልብየ። ወቅድሜከ ኵሉ ፍትወትየ ወገዓርየኒ ኢይትኀባእ እምኔከ። ልብየኒ ደንገፀኒ ወኃይልየኒ ኀደገኒ። ወብርሃነ አዕይንትየኒ ለከዋኒ። አዕርክትየኒ ወቢጽየኒ ዕድወ ኮኑኒ ሮዱኒ ወደበዩኒ። ወአዝማድየኒ ቀብጹኒ ወተናገሩኒ ወተኀየሉኒ እለ የኀሥሥዋ ለነፍስየ። ወእለኒ ይፈቅዱ ሕማምየ ነበቡ ከንቶ። ወኵሎ አሚረ ይመክሩ በቍጽር ያመንስዉኒ። ወአንሰ ከመ ጽሙም ዘኢይሰምዕ ወከመ በሃም ዘኢይከሥት አፉሁ። ወኮንኩ ከመ ብእሲ ዘኢይሰምዕ ወከመ ዘኢይክል ተናግሮ በአፉሁ። እስመ ኪያከ ተወከልኩ እግዚኦ አንተ ስምዓኒ እግዚኦ አምላኪየ። እስመ እቤ ኢትረስየኒ ስላተ ጸላእየ። እስመ ሊተሰ አጽንሑኒ ይቅሥፉኒ ወቍስልየኒ ቅድሜየ ውእቱ በኵሉ ጊዜ። ወእነግር ጌጋይየ ወእቴክዝ በእንተ ኃጢአትየ። ጸላእትየሰ ሕያዋን ወይኄይሉኒ። ወበዝኁ እለ በዓመፃ ይጸልኡኒ እለ ይፈድዩኒ እኪተ ህየንተ ሠናይት ወያስተዋድዩኒ በተሊወ ጽድቅ። ወገደፉ እኅዋሆሙ ከመ በድን ርኩስ። አንተ ኢትግድፈኒ እግዚኦ አምላኪየ ወኢትርሐቅ እምኔየ። ወነጽር ውስተ ረድኤትየ እግዚኦ አምላከ መድኃኒትየ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 38። እቤ አዐቅብ አፉየ ከመ ኢይስሐት በልሳንየ ወአንበርኩ ዐቃቤ ለአፉየ። ሶበ ይትቃወሙኒ ኃጥኣን ቅድሜየ ተጸመምኩ ወአትሐትኩ ርእስየ ወአርመምኩ ለሠናይ። ወተሐደሰኒ ቍስልየ ወሞቀኒ ልብየ በውስጥየ ወነደ እሳት እምአንብቦትየ። ወእቤ በልሳንየ ንግረኒ እግዚኦ ደኃሪትየ ምንት እማንቱ ኍልቆን ለመዋዕልየ ከመ አእምር ለምንት እዴኀር አነ። ናሁ ብሉያተ ረሰይኮን ለመዋዕልየ ወአካልየኒ ወኢከመ ምንት በቅድሜከ። ወባሕቱ ከንቱ ኵሉ ደቂቀ እጓለ እመሕያው ወከመ ጽላሎት ያንሶሱ ኵሉ ሰብእ። ወባሕቱ ከንቶ ይትሀወኩ ይዘግቡ ወኢየአምሩ ለዘያስተጋብኡ። ወይእዜኒ መኑ ተስፋየ አኮኑ እግዚአብሔር ወትዕግሥትየኒ እምኀቤከ ውእቱ። ወእምኵሉ ኃጢአትየ አድኀንከኒ። ወረሰይከኒ ጽዕለተ ለአብዳን ተጸመምኩ ወኢከሠትኩ አፉየ። እስመ አንተ ፈጠርከኒ። አርሕቅ እምኔየ መቅሠፍተከ እስመ እምጽንዐ እዴከ ኀለቁ አነ። በተግሣጽከ በእንተ ኃጢአቱ ተዛለፍኮ ለሰብእ ወመሰውካ ከመ ሳሬት ለነፍሱ። ወባሕቱ ከንቶ ይትሀወኩ ኵሉ ሰብእ። ስምዓኒ እግዚኦ ጸሎትየ ወስእለትየ ወአጽምዓኒ አንብዕየ ወኢትጸመመኒ። እስመ ፈላሲ አነ ውስተ ምድር ወነግድ ከመ ኵሉ አበውየ። ስሕተኒ ከመ አዕርፍ ዘእንበለ እሑር ኀበ ኢይገብእ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም።